ເທັດ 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 ພຸດໂທ ທຳໂມ ສັງໂຄ ພຸດໂທ ທຳໂມ ສັງໂຄ ເທັດ ເທັດ ເທັດ. ສາທຸ ຂໍນອບນ້ອມຄຸນພະລັດຕະນະໄຕ ຂໍກາບໄຫວ້ພໍ່ແມ່ຄູບາອາຈານ ແລະ ຂໍຈະເລີນພອນຄະນະສາຍບຸນສາຍຍາຕິທຳໃນຄ່ຳຄືນນີ້. ອາດຕະມາພາບ ພະລິນ ສຸຈິດໂຕ ເຈົ້າອະທິການວັດ ວັດປ່າບຸນນາລິນນາຄາລາມ ບ້ານນາຍາງ ເມືອງນາຊາຍທອງ ນະຄອນຫຼວງວຽງຈັນ ມາພົບມາເຈີກັນອີກແລ້ວ ກັບລາຍການທຳມະ ເພຈພະລິນ ສຸຈິດໂຕ ເປັນພະໜຸ່ມນ້ອຍພັນສາ 7 ເປັນພະບວດໃໝ່ ເປັນພະທີ່ອອກຕົນຍາດໂຍມໃຫ້ຄວາມສົນໃຈໃນການ ເອີ້ນວ່າລົງຄລິບວິດີໂອ ເປັນຄລິບສັ້ນເລື່ອງທຳມະກໍດີ ເລື່ອງໄປຊ່ວຍເຫຼືອສັງຄົມກໍດີ ຈະເປັນວ່າໄພນ້ຳຖ້ວມ ເປັນໄຟໄໝ້ບອກໄໝ້ບ້ານ ຊ່ວຍເຫຼືອຄົນຍາກຄົນໄຮ້ຄົນຈົນ ຄົນຂໍທົ່ງຂໍທານ ຄົນຕົກທຸກໄດ້ຍາກ ຊ່ວຍເຫຼືອໂຮງຮຽນໂຮງໝອກໂຮງໝໍ ຊ່ວຍໄປສາລະພັດບ່ອນຊ່ວຍບ່ອນເຮັດບ່ອນທຳນະ. ຊຶ່ງອອກຕົນຍາດໂຍມທັງຫຼາຍ ອາດຕະມາພາບມີຄວາມຕັ້ງໃຈ ໄດ້ເຮັດໄດ້ທຳຕັ້ງແຕ່ພຸ້ນລະ ຕັ້ງແຕ່ເປັນສາມະເນນເນາະ ຕັ້ງແຕ່ເປັນສາມະເນນ ຕັ້ງແຕ່ຍັງນ້ອຍເນາະ ໄດ້ເຮັດໄດ້ທຳ ໄດ້ພາໂຍມພໍ່ໂຍມແມ່ໂຍມພີ່ຄະນະສາຍບຸນສາຍຍາຕິທຳ ໄດ້ເຮັດໄດ້ທຳ ໄດ້ສ້າງໄດ້ສາ ໄດ້ພັດທະນາ ຕອນຕັ້ງແຕ່ເປັນສາມະເນນກໍ ໂອ້ ໄດ້ຊ່ວຍພໍ່ແມ່ຄູບາອາຈານ. ຕອນນັ້ນ ຕອນທີ່ພະອາຈານຍັງເປັນສາມະເນນໜຸ່ມນ້ອຍເນາະ ໂຕນ້ອຍໆ ໄປນັ່ງສວດມົນທ່ອງໜັງສື ສວດໝອກສວດມົນ ປາດໂທ້ ດີ ມ່ວນນະ. ຮູ້ຈັກຄຳວ່າມ່ວນບໍ່? ຖ້າພາສາໄທຮຽກວ່າ ມີຄວາມສຸກ ສະໜຸກນະ. ແຕ່ພໍໃຫຍ່ໂຕຂຶ້ນມາກໍເຮັດຕາມທີ່ຄວາມຕັ້ງໃຈ ຄວາມປາດຖະໜາ ເພາະວ່າສິ່ງທີ່ເຮົາເຮັດເຮົາທຳ ກ້າເຮັດກ້າທຳກ້າລົງມືເນາະ ກ້າເຮັດກ້າທຳກ້າລົງມືເຖິງຈະເກີດຜົນ ກ້າເຮັດກ້າທຳເຖິງຈະເຫັນຜົນ. ອ້າວ ສາທຸ ດຽວຂໍທັກທາຍຄະນະສາຍບຸນສາຍຍາຕິທຳ ບໍ່ວ່າຈະຈາກຝັ່ງລາວ ຫຼືຈາກຝັ່ງໄທ ຍາຕິທຳຍາດໂຍມ ໃນຄ່ຳຄືນນີ້ອາດຕະມາພາບກໍຈະມາພູດ ມາເວົ້າເລື່ອງຫົວຂໍ້ທຳມະເລື່ອງ ກ້າລົງມືເຮັດ ກ້າລົງມືທຳ ຜົນສຳເລັດລໍຢູ່ຂ້າງໜ້າ. ຖ້າໄມ່ກ້າລົງມືທຳ ຖ້າໄມ່ກ້າ ບໍ່ກ້າລົງມືເຮັດ ບໍ່ກ້າລົງມືທຳ ກໍສະແດງວ່າຢູ່ເສີຍໆ ດຽວກໍຕາຍ ເປັນປະມານນີ້ໃຊ່ໄໝ ແມ່ພົມວາລິນ? ແມ່ພົມວາລິນຈາກຊົນບູລີ ເຖິງຊົນບູລີຫຼືຍັງ? ແມ່ບົວຂາວ ທອງດຳ ທອງດຳ ແມ່ເດືອນນະພາ ແມ່ຂັນກາບ ໂຍມກອນ ໂຍມວິໄລ ສາທຸ ດຽວທັກທາຍຄະນະສາຍບຸນສາຍຍາຕິທຳ ໂຍມລິນ ໂຍມລິນ ໂຍມວັນດີ ໂຍມແມ່ໜູລັກນະ ທັກທາຍກັນກ່ອນໃນຄ່ຳຄືນນີ້. ແລະກໍຄະນະສາຍບຸນສາຍຍາຕິທຳກຳລັງທັກທາຍກັນເຂົ້າມາກ່ອນເນາະ ໂຍມພີ່ອຸທິດ ບໍລິສັດອາມອນຊີຟູດ ນີ້ ທັກທາຍກັນກ່ອນ ໂຍມຝົນ ໂຍມອິນແປງ ໂຍມແມ່ນົງ ໂຍມແມ່ໜູລັກ ໂຍມແມ່ກຸຫຼາບ ໂຍມແມ່ສຳລອງ ນີ້ຄະນະສາຍບຸນຈາກຝັ່ງໄທ ໂຍມແມ່ນ້ອຍ ສາທຸ ໂຍມນ້ອງຍິ່ງລັກ ສາທຸ ສາທຸ ເນຍ ເອົາ ຄະນະສາຍບຸນສາຍຍາຕິທຳ ທັກທາຍກັນເຂົ້າມາເລື້ອຍໆກ່ອນ ໂຍມສາວຄຳ ສາວຄຳ ສາທຸ ສາທຸ ສາວຄຳ ບົວລະພາ ໂຍມທອງຄູນ ເນຍ ໂຍມນະເລດ ແມ່ນົງ ຢູ່ໃສເນາະ ໂຍມໂຕະ ໂຍມຄຳແພງ ໂຍມຄຳແພງ ໂຍມມາໄລ ຄຳຄົງ ສາທຸ ກາບນະມັດສະການຈາກພະເຍົາ ໂຍມພີ່ອ້ອມ ໂຍມພີ່ອ້ອມ ຫຼືວ່າໂຍມພີ່ອັດສະດາພອນ ແນ່ ຊື່ອີກຊື່ໜຶ່ງກໍເນາະ ຜອ ສາຄອນ ນີ້ ຜອ ສາຄອນ ປາບພານເນາະ ຜອ ສາຄອນ ປາບພານ ກໍຢູ່ຈັງຫວັດອຸດອນ ຈັງຫວັດອຸດອນ ອຳເພີບ້ານຜື ຢູ່ບ້ານຜືເຮົານີ້ແຫຼະ ບໍ່ໃກ້ບໍ່ໄກ. ຕອນຢູ່ໄທກໍ ໂອ້ ຊ່ວຍງານພະອາຈານເນາະ ເປັນພິທີກອນ ໄປປະສານງານຊ່ວຍພະອາຈານກໍຫຼາຍທີ່ຫຼາຍແຫ່ງເນາະ ຜ.ອ. ສາຄອນ ຜ.ອ. ສາຄອນ ຕອນທີ່ພະອາຈານໄປຊ່ວຍເຫຼືອໂຮງຮຽນຢູ່ອຳເພີນ້ຳໂສມ ກໍໄປຊື້ເຄື່ອງກອງນ້ຳໃຫ້ກັບໂຮງຮຽນຢູ່ອຳເພີນ້ຳໂສມ ຢູ່ອຳເພີນ້ຳໂສມເນາະ ກໍມີຄູຊະບາຊ່ວຍປະສານງານ ພະອາຈານກໍໄປຊ່ວຍເຫຼືອຊື້ເຄື່ອງກອງນ້ຳນະ ກໍໄດ້ໄປ ແລ້ວກໍໄປອຳເພີນ້ຳໂສມແຖວນັ້ນນະ ອຳເພີຫຼາຍໆທີ່ ທີ່ພະອາຈານໄດ້ໄປຊ່ວຍເນາະ ຜອ ສາຄອນ ຜອ ສາຄອນທ່ານກໍຊ່ວຍພະອາຈານ ຊ່ວຍອີກແຮງໜຶ່ງ ປະສານງານຊ່ວຍກັນ ກໍຊ່ວຍເຫຼືອສັງຄົມ ກໍມີເຄື່ອງຊອກເຄື່ອງສຽງ ຜອ ສາຄອນກໍເອົາມາຊ່ວຍ ທຸກວັນນີ້ກໍໄປໄໜ ຜອ ສາຄອນກໍໃສ່ລູກປະຄຳພະອາຈານໄປເນາະ ໄມ່ຮູ້ວ່າ ຜອ ສາຄອນເຂົ້າມາຟັງຫຼືເປົ່າ ສາທຸ ສາທຸ ອ້າວ ກໍ ຜອ ສາຄອນນີ້ກໍເປັນຄູ ເປັນຄູ ຊຶ່ງເປັນຄູ ໄດ້ຂ່າວວ່າຈະໄດ້ທຳງານຕໍ່ຊ່ວຍທາງຂ້າລາຊະການ ກໍ ເອົາ ດີໃຈນຳເດີ ດີໃຈນຳ ຂໍໃຫ້ປະສົບຜົນສຳເລັດ ປະສົບຜົນສຳເລັດເນາະ ສາທຸ ສາທຸ ແລ້ວກໍໂຍມຈັນເພັງ ໂຍມຈັນເພັງ ໂຍມນ້ອຍ ໂຍມວົງພະຈັນ ນາງວົງພະຈັນ ອາລະສິດ ສາທຸ ໂຍມສຳລອງ ໂຍມນິພາ ໂຍມນິພາ ແລ້ວກໍໂຍມສຸຈິນ ແມ່ໃຫຍ່ສຸຈິນ ໂຍມທະນາວຸດ ສາທຸ ແມ່ຊາເຟຍ ໂຍມຄຳໄຫຼ ໂຍມຫຼ້າ ໂຍມຫຍັງ ໂຍມຄຳ ໂຍມຄຳ ໂຍມບອຍ ໂຍມອະລຸນ ທັກທາຍກັນກ່ອນເນາະ ນີ້ ໂຍມແມ່ລະອໍ ຍາດທຳ ສັດທາລູກພະ ສັດທາລູກພະ ຜອ ໂຍມນັດ ໂຍມແມ່ພາ ທຳສັນເທຍ ຈາກໂຄລາດ ສາທຸ ໂຍມແມ່ພາມາກະຖິນລູກພະແດ່ເດີ ກະຖິນປີນີ້ເນາະ ພະອາຈານກໍຈະເນັ້ນເລື່ອງຜ້າເດີ ສ່ວນປັດຈຸປັດໄຈກໍເປັນການສ້າງສາ ກໍຕາມກຳລັງຊັບກຳລັງສັດທາ ແຕ່ເນັ້ນໆຄືຜ້າຂອງພະອາຈານເນາະ ທ່າແຂກເດີອາຈານ ນີ້ ໂຍມດອນຈາກທ່າແຂກບໍ ຊື່ດອນບໍ ຊື່ຫຍັງ ແລ້ວກໍສາທຸເດີອາຈານ ສາທຸ ໂຍມນົງລັກ ໂຍມຈິນດາ ໂຍມປະໄພຈາກສະໝຸດປາການ ໂຍມຄຳໄທອຸທອນ ໂຍມເລີງ ໂຍມເລີງໂຊກ ສາທຸ ໂຍມຄະນະສາຍບຸນສາຍຍາຕິທຳ ໂຍມວຽງ ໂຍມໂບຈັນ ລໍຟັງຢູ່ຈຽງຮາຍກະເຈົ້າ ຈຽງຮາຍເນາະ ໂຍມແມ່ ໂຍມພໍ່ ໂຍມພີ່ ຟັງຢູ່ໃສ ຝາກຄອມເມັນແດ່ເດີ ໂຍມຕຸ້ຍ ໂຍມນາງອັກສອນ ປານມະໄລທອງເນຍ ໂຍມຫວີ ໂຍມຫວີ ກາບນະມັດສະການຈາກ ກທມ ເຈົ້າຂ້າ ໂຍມທັນໃຈ ແລ້ວກໍໂຍມເລບໍ ໂຍມອີ່ຫຍັງ ໂຍມລາຍບໍ ໂຍມເລ ພະອາຈານກໍອ່ານພາສາອັງກິດ ໂອ ໄອ ໂຍມວິນ ໂຍມສົມໝາຍ ໂຍມກອນ ໂຍມແມວ ນີ້ ແມ່ໃຫຍ່ແມວ ແມ່ໃຫຍ່ໂມ ຈາກ USA ຢູ່ອາເມລິກາ ໂຍມແພງສີ ທ້າວຫຍັງ ທ້າວຄຳແພງ ໂຍມບຸນລ້ຳ ທອງດວງຈັນ ໂຍມສອນ ອິນທະວົງ ນີ້ ຄະນະສາຍບຸນສາຍຍາຕິທຳເນາະ ໂຍມຕົ້ນກ້າ ນາງລຳແພນ ລຳແພນ ໂຍມວິນລຽມ ບໍ່ແມ່ນວິນລຽມຂາຍນ້ຳຫອມໃດ໋ ໂຍມບຸນ ໂຍມບຸນ ໂຍມພີ່ອຸໄທວັນ ເລີດນ້ຳຫວານ ໂຍມຂັນແກ້ວ ໂຍມຄຳຫຼ້າ ໂຍມນ້ອຍ ເນຍ ແລ້ວກໍໂຍມທອງໃບ ໂຍມບຸນເລີດ ໂຍມປ້ານ້ອຍ ປ້ານ້ອຍ ໂຍມມະນີວັນ ອຸທະໄກສອນ ຈາກຫຼວງພະບາງ ໂຍມເນດມະນີ ໂຍມລຳພອນ ແມ່ໃຫຍ່ລຳພອນເນາະ ໂຍມເກດແກ້ວ ໂຍມມະນີລັດ ທ້າວປາຢາ ທ້າວຢາ ແລ້ວກໍໂຍມແມ່ນິຊາພາ ໄຊວັດ ວັນໄຊ ແລ້ວກໍຄະນະສາຍບຸນສາຍຍາຕິທຳ ທັກທາຍກັນກ່ອນ ໂຍມອ້ອຍ ຜູ້ໃດເນາະມາທັກທາຍປຸບປັບປຸບປັບຢູ່ນີ້ ເອົາ ນີ້ ທັກທາຍກັນກ່ອນວ່າອອກຕົນຍາດໂຍມ ສາທຸ ສາທຸ ໂຍມພີ່ເຈີ້ຍ ໂຍມພີ່ເຈີ້ຍກໍເຂົ້າມາດູ ສາທຸ ໂຍມພີ່ເຈີຍກໍເຈົ້າຂອງຮ້ານ ໂອ້ ເຈົ້າຂອງຮ້ານຢູ່ທີ່ອຸດອນເນາະ ສາທຸ ສາທຸ. ແຕ່ກ່ອນກໍຮັບເປັນເຈົ້າພາບຊ່ວຍພະອາຈານກໍຫຼາຍງານ ເປັນເຈົ້າພາບຊ່ວຍພະອາຈານໄປເຖິງອຸດົງອຸດອນ ກໍເປັນກຳລັງໃຈໃຫ້ເດີ ຄະນະສາຍບຸນສາຍຍາຕິທຳ. ໂຍມສຸລິພອນ ໂຍມສຸລິພອນ ກາບນະມັດສະການພະອາຈານ ຮັບຊົມຈາກຮ້ອຍເອັດ ສາທຸ. ພັດທະລະວະດີ ພັດທະລະວະດີ ສາທຸ ຈະເລີນພອນນະ. ໂຍມມາຍມິນ ໂຍມມາຍມິນ ໂຍມບົວແກ້ວ ໂຍມບົວແກ້ວ ແລະ ຄະນະສາຍບຸນສາຍຍາຕິທຳ ກໍຄືຊິທັກທາຍບໍ່ທົ່ວບໍ່ເຖິງແລ້ວເນາະ. ສາທຸ ແມ່ກິ້ງ ແມ່ກິ້ງດາວ ບ້ານທ່າງ່ອນ ສວດມົນນຳອາຈານຢູ່ເດີ ສາທຸ. ຈາກບ້ານກາງໃຫຍ່ ຜູ້ໃດເນາະ ຈາກກາງໃຫຍ່ນີ້ ໂອ້ ຜູ້ໃດ ເບິ່ງ ເບິ່ງ ເຂົ້າເບິ່ງກ່ອນ ເບິ່ງຈາກບ້ານກາງໃຫຍ່ເຮົາເດ້ ຄະນະສາຍບຸນຢູ່ກາງໃຫຍ່. ພະອາຈານເບິ່ງກໍປຶບ ໂອ້ ຜູ້ໃດລະອັນນີ້ ກາງໃຫຍ່ ຜູ້ໃດລະອັນນີ້ ໂອ້ ຜູ້ໃດເນາະ ອັນນີ້ຂ້ອຍຄືບໍ່ຈື່ລະ ຈາກກາງໃຫຍ່ໃດນີ້ນະ ຊື່ຈັ່ງໃດລະອັນນີ້ ກາງໃຫຍ່ນີ້ ຈັກ ຂ້ອຍກໍບໍ່ຮູ້ເຈົ້າວ່າຊື່ຈັ່ງໃດ ຜູ້ໃດເນາະ ອັນນີ້ຂ້ອຍ ໂອ້ ສາທຸ ສາທຸ ເອົາ ຖືວ່າດີ ເຂົ້າມາຮັບຊົມຮັບຟັງນຳກັນ. ເປັນຈັ່ງໃດ ສະບາຍດີບໍ່ ນີ້ ຈາກຊຽງຮາຍ ສະບາຍດີທຸກຄົນເນາະ ສາທຸ ສາທຸ. ຄະນະສາຍບຸນສາຍຍາຕິທຳ ທັກທາຍກັນເຂົ້າມາກ່ອນເດີ. ໂຍມໝີວົງ ນ້ອມກາບນະມັດສະການພະອາຈານ ແມ່ໃຫຍ່ ຂໍໃຫ້ສຳເລັດ ສຳເລັດເດີ ທຸລະກິດຂອງຄອບຄົວເດີ. ສາທຸ ສາທຸ. ແນ່ ແມ່ໃຫຍ່ບອກວ່ານ້ອມກາບນະມັດສະການ ມາບໍ່ໄດ້ ຄາເອົາລູກ ກໍເລີຍສວດມົນຢູ່ເຮືອນ. ເບິ່ງກ່ອນ ໂຍມສຳລອງ ໂຍມສຳລອງ ໂຍມແມ່ລະອໍ ເປັນຍັງໄງບ້າງເນາະ ໂຍມແມ່ລະອໍ ຊ່ວງນີ້ແມ່ດົງເນດເປັນຍັງໄງບ້າງ ສະບາຍດີໄໝ? ສະໄໝ ໂຍມແມ່ໃຫຍ່ສະໄໝ ຫຍັງອັນນີ້ ວັນເທບ ກາບນະມັດສະການພະອາຈານຄັບ ຈາກກາລະສິນຄັບ. ໂອ້ ລູກສິດຈາກກາລະສິນໄດ໋ນີ້ ກາລະສິນ ດິນດຳນ້ຳຊຶມ ນີ້ ສາທຸ ສາທຸ. ໂຍມນ້ອຍ ໂຍມວາດສະໜາ ໂຍມຕ້ອຍ ໂຍມນ້ອງ ແມ່ນ້ອງ ແມ່ລັດ ແມ່ຫຼາຍໆ ຫຼາຍໆ ຄືຊິອ່ານບໍ່ທົ່ວບໍ່ເຖິງດອກເນາະ. ຄ່ອຍອ່ານມື້ລະໜ້ອຍເນາະ. ຖ້າຢາກໃຫ້ພະອາຈານອ່ານກໍຄອມເມັນມາຫຼາຍໆ ນີ້ ບາງຄົນພະອາຈານກໍອ່ານບໍ່ທົ່ວບໍ່ເຖິງເດີ. ວົງປະຈັນ ສາທຸ. ວາດສະໜາ ໂຍມຍາລຸງວັດທະນຸກັນ ແມ່ພູມມະລິນເຖິງບ້ານຫຼືຍັງ ແມ່ພູມມະລິນ ນີ້ ແມ່ພູມມະລິນນີ້ ໂອ້ຍ ປົງບົດເພງສັງຂານ ມະນຸດເຮົາເອີຍ ເກີດມາທຳໄມ ນິບພານມີສູງ ທຳໄມໄມ່ໄປ. ໂອ້ຍ ທ່ອງສະໜຸກສະໜຸກ ດີ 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 ດີ. ໂອ້ ໂຍມທ່ານນີ້ ໂຍມແມ່ທ່ານນີ້ ໂອ້ ຕິດຕາມມາ 3 ປີແລ້ວ ສາທຸ ສາທຸ. ເພື່ອບໍ່ໃຫ້ເປັນການເສຍເວລາເນາະ ໂຍມດວງສະມອນ ຈາກລຳພູນເຈົ້າ ສາທຸ ລຳພູນເນີ. ໂຍມທິບ ໂຍມໄກ່ ໂຍມນ້ອຍ ທິບພະວົງ ວົງເດືອນ ແລະ ຄະນະສາຍບຸນສາຍຍາຕິທຳເນາະ. ເອົາລະ ມື້ນີ້ຊິມາຟັງນຳພະອາຈານເດີ. ຜູ້ໃດຢາກຟັງເທດຟັງທຳ ຜູ້ໃດກົດໄລກົດແຊກໍຍົກມືສາທຸ, ແຕ່ຜູ້ໃດຄອມເມັນສາທຸກໍສາທຸນຳ. ກາບນະມັດສະການພະອາຈານ ຂ້ານ້ອຍເຫັນເຂົາດ່າພະອາຈານໃນເຟສບຸກ ອາຈານຄິດຈັ່ງໃດ? ໂອ້ຍ ສາທຸ ສາທຸ ຂອບມົກຂອບໃຈ. ມານບໍ່ມີ ບາລະມີບໍ່ເກີດ, ຖ້າເຮົາເກີດສະຕິປັນຍາກໍປ່ອຍມານວາງໄດ້ເດີ ສາທຸ. ອີຫຍັງອັນນີ້ ຄອມເມັນມາບອກວ່າ ອາຈານ ຂ້ານ້ອຍສັດທາພະອາຈານ ມີໂອກາດຊິໄປຂໍຂະມາ ເຄີຍດູໝິ່ນພະອາຈານໄວ້. ໂອ້ ຄອມເມັນຍາວ ບໍ່ເປັນຫຍັງ ມັນຢູ່ທີ່ໃຈເຮົານີ້ແຫຼະ. ພະອາຈານໃຫ້ອະໄພນີ້ ໃຈດີຢ່າງດຽວບໍ່ພໍໃດນີ້. ພະທາດເຈດີກາງດອນໄຊ ຄວາມຄືບໜ້າໄປເຖິງໃດເນາະ? ໂອ້ ພະອາຈານກໍຢາກໄປເບິ່ງຢູ່ໃດ໋ ແຕ່ມັນໄກ. ສາທຸ ມັນໄກ. ດຽວພະອາຈານຊິເບິ່ງກ່ອນວ່າຊິຮອດໃສລະ. ພໍດີວ່າພະອາຈານກໍໄດ້ໄປເປັນເຈົ້າພາບຮ່ວມສ້າງນຳຄູບາອາຈານ 100 ກວ່າລ້ານພຸ້ນໃດ໋. ຂ້ານ້ອຍລະສົງສານອາຈານ ມີແຕ່ຄົນວ່າ ທັງທີ່ເຮັດດີແທບຕາຍ ຄົນທີ່ບໍ່ເຮັດຄືເຂົາເວົ້າ. ໂອ້ ເປັນທຳມະດາ. ເຮົາຍັງສ່ຳນີ້ ພະພຸດທະເຈົ້າເພິ່ນຍັງສ່ຳໃດ? ພະພຸດທະເຈົ້າເຮົານີ້ ໂອ້ຍ ອອກຕົນຍາດໂຍມເອີຍ ຖືກສາລະພັດສາລະເພ ຖືກບາງທີນະ ໝູ່ຖິ້ມນັ້ນຖິ້ມນີ້ໃສ່ນີ້ ໃສ່ຮ້າຍປ້າຍສີ ສະແດງວ່າເຈົ້ານີ້ນະ ເຂົາເອີ້ນວ່າຈັ່ງໃດ? ສິ່ງໃດທີ່ເຮົາແກ້ໄຂບໍ່ໄດ້ນະ ເຮົາຄວນປ່ອຍວາງເດີ. ສິ່ງໃດທີ່ເຮົາຮັບມືບໍ່ໄດ້ ສິ່ງໃດທີ່ເຮົາແກ້ໄຂບໍ່ໄດ້ ເຮົາຄວນປ່ອຍວາງ. ຖ້າເຮົາປ່ອຍວາງໄດ້ລະເປັນຈັ່ງໃດ? ໃຈເຮົາປະເສີດນະ. ສາທຸ ສາທຸ ຂ້ານ້ອຍຖືກໂກງເງິນໝົດ 3 ລ້ານ 3 ລ້ານກີບ ຫຼື 3 ລ້ານບາດລະພໍ່ໃຫຍ່? ສນ ເສືອ ສາທຸ ບໍ່ແມ່ນເສືອເດ້ເນາະ ສບ ເສືອ. ແມ່ຮັ່ງກໍເຂົ້າມາ ບຸນໃຫ້ເພັດ ແມ່ນແລ້ວອາຈານ ຂ້ານ້ອຍນັບຖືນ້ຳໃຈອາຈານ ຖ້າເປັນຂ້ານ້ອຍນີ້ສັ່ງຕົບ. ໂອ້ຍ ປ່ອຍວາງ ປ່ອຍວາງນີ້ ພະອາຈານວ່າງຫຼາຍຈົນຫົວລ້ານລະນີ້ນະ. ເຫັນບໍ່ລະ? ເລີ່ມລ້ານລົງ ລ້ານລົງ. ພະອາຈານຂໍໃສ່ຄໍແດ່. ແມ່ນໆໆ ຢາກໄດ້ລະໄດ້ຫັ້ນນະ. ແມ່ສົມ ພະອາຈານຟັງຢູ່ເມືອງປະທຸມພອນ ປາກເຊ ນະຄອນປາກເຊ ເຂົ້າພັນສານຳພະອາຈານ ນຳໄຫວ້ພະຊຸມື້ ສາທຸ. ຖ້າເປັນຂ້ານ້ອຍລະອົດບໍ່ໄດ້. ແນ່ ເຈົ້າບໍ່ຝຶກສະຕິນະ. ສະຕິມາປັນຍາເກີດ. ເອົາ ພະອາຈານສົມທຽບເດີ. ສົມມຸດວ່າພະອາຈານຊິສົມທຽບໃຫ້ຟັງ ຖ້າຜູ້ໃດຢາກຟັງບໍ່? ຢາກໄດ້ຂອງດີນຳອາຈານ. ໂອ້ຍ ຂອງດີພະອາຈານກໍຄືຫຍັງ ຮູ້ບໍ່? ໃຫ້ສວດມົນ ນັ່ງສະມາທິພາວະນາ ເທົ່ານີ້ລະຂອງດີນະ. ບໍ່ມີໃດວ່າອັນເປົ່າກະທົງກະຖາແລ້ວລວຍນະ. ຢາກໄດ້ເຮັດຈັ່ງໃດ? ລົງມືເຮັດ ລົງມືທຳ ລົງມືຫາ ໃຊ້ສະຕິປັນຍານີ້. ກາບນະມັດສະການພະອາຈານ ຂ້ານ້ອຍໄປໃຫ້ອາຈານເຄາະຫົວ ກັບມາແລ້ວຊີວິດດີຂຶ້ນ. ໂອ້ ສາທຸນຳ. ຂໍຍໍມືສາທຸ. ແມ່ອອກບອກວ່າ ຖ້າເປັນຜົມນະ ຜົມຄົງທົນໄມ່ໄຫວ. ປ່ອຍວາງຕິນະ. ພະອາຈານຊິເລົ່າໃຫ້ຟັງ ຢາກຟັງບໍ່? ພະອາຈານຊິເລົ່າໃຫ້ຟັງ. ຖ້າຜູ້ໃດຢາກຟັງເລື່ອງ ພະອາຈານຊິອຸປະມາອຸປະໄມໃຫ້ຟັງ. ເອົ້າ ຖ້າຢາກຟັງຂຽນຄອມເມັນມາກົດ 1 ໃຫ້ພະອາຈານແດ່. ວ່າໂຍມບຸນເຮືອນ ສາທຸ. ຖ້າຜູ້ໃດຢາກຟັງກົດ 1 ມາແດ່ເດີເນາະ. ສາທຸ ແມ່ນແລ້ວອາຈານ ພວກຂ້ານ້ອຍກະເປັນລູກສິດທີ່ຕິດຕາມມາຫຼາຍປີ ຖວາຍກຳລັງໃຈຕະຫຼອດ. ສາທຸ. ອາລີ ພຽມງາມ ສາທຸ ສາທຸ. ເນຍ ພໍ່ຄ້າຈ້ອຍຂາຍລົດ ເຈົ້າຂາຍຢູ່ໃສ ອັນລົດ ອັນພໍ່ໃຫຍ່? ເບິ່ງດູ ພໍ່ຄ້າຈ້ອຍ ເຈົ້າຂາຍລົດຢູ່ໃສ? ຊິໄດ້ບອກລູກສິດໄປຊື້ຊ່ອຍວ່າຊັ້ນ. ສາທຸ ໄປຊື້ຊ່ອຍກັນເດີ ຜູ້ໃດຢາກມີລົດມີດາວໄດ້ຢູ່ຕິ. ຊອນ ໂຍມຊອນ ໂຍມເລນູ ໂຍມຍາຍອຸໄທວັນ ເບິ່ງກ່ອນ ສຸກວິໄລ ບຸນມີ ສາທຸ ກທມ ຕິດຕາມມາ 6 ປີແລ້ວ ວັດປ່າດອນບ້ານເທື່ອ ຊື້ທີ່ດິນກໍ່ສ້າງ. ໂຍມອາເດສ ໂຍມແມ່ວາດສະໜາ ເປັນຈັ່ງໃດແມ່ວາດສະໜາ? ຜົວເຈົ້າບໍ່ ອັນເຫັນລົງຄລິບຫັ້ນນະ ບໍ່ສະບາຍຫວາ ຫຼືຈັ່ງໃດ? ໂຍມແມ່ນ້ອງ ແມ່ນ້ອງ ໂຍມແມ່ລັດດາວັນ ໂຍມແມ່ນ້ອງນີ້ ໂອ້ຍ ຖ້າເຫັນພະອາຈານນີ້ຮ້ອງຫົ່ມຮ້ອງໄຫ້ນະ. ວົງພະຈັນ ບຸນມີ ອ້າວ ສະແດງວ່າສຸເຈົ້າຢາກຟັງ. ໂຍມແມ່ນຸ້ຍພໍ່ນ້ອຍເຂົ້າມາຢູ່ບໍ່? ຕອນນີ້ເສື້ອເຈົ້າມາຮອດລະໃດແມ່ນຸ້ຍເອີຍ? ອະນຸໂມທະນາບຸນກັບແມ່ນຸ້ຍເດີ ຮັບເປັນເຈົ້າພາບພົມເນາະ ພາບພົມຮອດແລ້ວ ຮອດແລ້ວ. ສາທຸ ຂ້ານ້ອຍໄດ້ຟັງອາຈານແລ້ວ ອາຈານມີຄວາມສຸກຕະຫຼອດ ເພາະວ່າມີສິນ. ສາທຸ. ວົງສະມອນ ບອກວ່າຢາກຟັງ ຢາກຟັງ ດູທີ່ກຸງເທບເຈົ້າຂ້າ. ໂຍມສັງຄົມ ໂຍມລາຕີ ໂຍມສະແຫຼມ ໂຍມແປັບ ແມ່ໃຫຍ່ແປັບ ເສົາວະນີ ເສົາວະລັກ. ເອົາ ອອກຕົນຍາດໂຍມບອກວ່າ ໂອ້ ຂ້ານ້ອຍຢາກຟັງເດ້ອາຈານ ຄືມີແຕ່ຄົນໃສ່ຮ້າຍຂ້ານ້ອຍແທ້ ຂ້ານ້ອຍຢາກຟັງເບິ່ງດູ. ອາຈານຊິມີວິທີແກ້ໄຂບໍ່ ຄົນມັກໃສ່ຮ້າຍປ້າຍສີ? ຊ່ວງນີ້ດວງຕົກ ເຮັດແນວໃດຈຶ່ງຊິຂຶ້ນອາຈານ? ດວງຕົກເຈົ້າກໍຂຽນວ່າເຈົ້າດວງຂຶ້ນຊັ້ນບໍ? ບໍ່ເປັນຫຍັງເດີ ຖ້າດວງຕົກໃຫ້ສວດມົນ ນັ່ງສະມາທິພາວະນາ. ຢາກໄດ້ສາຍຄໍອາຈານມາໃສ່ ມື້ນີ້ມີບຸນບາລະມີດີຂຶ້ນ. ເອົ້າ ເຈົ້າມາເອົານີ້ນະ. ຖ້າ ຖ້າເຈົ້າມາຮອດວັດພະອາຈານນີ້ນະ ໂຍມດີສະຫວາດນີ້ ພະອາຈານໃຫ້ເລີຍນີ້ນະ. ແຕ່ຕ້ອງມາວັດໃດ? ຄົນດີຕົກນ້ຳໄມ່ໄຫຼ ຕົກໄຟໄມ່ໄໝ້ ໄປໃສ ອໍ ຊີວິດສາມ ສາທຸ ໂອ້ ໂຍມແມ່ໂຕ້ງ ໂຍມແມ່ໂຕ້ງຈາກບຸລີລຳ. ຖ້າເຈົ້າມາຮອດວັດພະອາຈານນີ້ ພະອາຈານໃຫ້ເລີຍ ອັນນີ້ນະ ສວມໃຫ້ເລີຍນີ້. ເອົາ ສາທຸ ນີ້ ສວມໃຫ້ຂ້ອຍກ່ອນ. ສາທຸ ສາທຸ. ໂຍມແບບວ່າຢາກໄປຫາພະອາຈານ. ເອົ້າ ເພື່ອບໍ່ໃຫ້ເປັນການເສຍເວລາ ຊິເລົ່າໃຫ້ຟັງເດີ ພະອາຈານຊິເລົ່າໃຫ້ຟັງເນາະ ໂຍມພໍ່ໂຍມແມ່ໂຍມພີ່ເນາະ ຕິດຕາມອາຈານ ແຕ່ອາຈານຢູ່ໄທພຸ້ນໃດ ເພິ່ນວ່າ. ເບິ່ງດູ ໂຍມດີສະຫວາດ ເອົາແມ່ ເຈົ້າມານີ້ນະ ຂ້ອຍໃຫ້ເລີຍນີ້ນະ ເຈົ້າມາແລ້ວເຈົ້າແຄປໜ້າຈໍໄວ້ເດີ ວ່າອາຈານ ອາຈານ ຂ້ານ້ອຍນີ້ນະ ມື້ນັ້ນອາຈານໄລຟ໌ສົດ ຂ້ານ້ອຍກໍເຂົ້າໄປເບິ່ງນຳອາຈານ ຂ້ານ້ອຍກໍແຄປໜ້າຈໍມາແລ້ວເອົາມາປ່ຽນອັນນີ້ຂອງອາຈານນີ້ນະ ອາຈານໃຫ້ເລີຍໃດ໋. ອາດຕະມາໃຫ້ເລີຍເດີ ແຕ່ພິເສດຜູ້ດຽວເດີ. ຢາກຟັງ ໂຍມບອກວ່າ ຢາກຟັງກໍເລົ່າໃຫ້ຟັງ ຊິຍາກຫຍັງເນາະ. ພ້ອມທີ່ຈະຟັງແລ້ວບໍ່? ໂຍມຄຳລາ ຂ້ານ້ອຍເຂົ້າມາຟັງອາຈານຕອນໃດ ຂ້ານ້ອຍມີຄວາມສຸກ. ແຕ່ກ່ອນເຄີຍດູຖູກອາຈານ ແຕ່ຕອນນີ້ຂໍອະໄພເດີ. ໂອ້ ບໍ່ເປັນຫຍັງ ຢ່າວ່າແຕ່ເຈົ້າເຖາະ ຢ່າເວົ້າດັງຫຼາຍ ດຽວເມຍເຈົ້າໄດ້ຮູ້ເນາະ. ດວງຂຶ້ນເດີ ບໍ່ເປັນຫຍັງດອກ ສະມາຊິກ. ສາທຸ ນີ້ ເມທາ ເມທາ ທິ ອະລະ ພະອາຈານອ່ານ ຢາກໄດ້ສ້ອຍອາຈານມາໃສ່ມື້ນີ້. ໂອ້ ເຮັດຈັ່ງໃດລະບາດນີ້? ເອົ້າ ເປັນຢ່າງນັ້ນລະ ຕາມນັ້ນລະ. ຖ້າຊິທັກທາຍໝົດທຸກຄົນນີ້ ຄືຊິບໍ່ໄດ້ເລົ່າລະ. ດຽວແມ່ອອກວ່າ ອາຈານ ຂ້ານ້ອຍນີ້ນະ ລຸ້ນແລ້ວລຸ້ນອີກ ອາຈານຄືບໍ່ເລົ່າຈັກເທື່ອ. ແມ່ນບໍ່ ພິທັກ? ຕອນນີ້ພະອາຈານຍັງເປັນໜີ້ພີ່ພິທັກຢູ່ນາ ມາຊົງຜົມແລ້ວກໍແຕ່ງພາບແນ່. ສາທຸ ສາທຸ ເອົາແລ້ວ ເອົາແລ້ວ. ເທົ່າໃດລະອັນນີ້? ຜູ້ໃດ ຂ້ານ້ອຍກໍຢາກໄດ້ແນ່. ເຈົ້າກໍຢາກໄດ້ຕິ? ຜູ້ໃດກໍຜູ້ຢາກໄດ້. ໂອ້ ນີ້ ຢາກໄດ້ບໍ່? ດຽວຊິແຈກໃຫ້ໄປ. Yes ແມ່ວາສະໜາບອກ ໂອເຄ ໂອເຄ ພ້ອມມາກຄ່ະ. ແມ່ນ້ອງບອກວ່າພ້ອມທີ່ຈະຟັງແລ້ວ. ພ້ອມຟັງແລ້ວກໍຟັງເດີ. ສາທຸ. ຕອນນີ້ກຳລັງໄລຟ໌ສົດຢູ່. ມີອອກຕົນຍາດໂຍມຖາມເຂົ້າມາບອກວ່າ ອາຈານ ຖ້າມີຄົນໃສ່ຮ້າຍປ້າຍສີເຮົານີ້ນະ ເຮົາຊິຮັບມືກັບມັນຈັ່ງໃດ? ຂ້ານ້ອຍນີ້ເຮັດວຽກເຮັດງານຢູ່ກໍມີແຕ່ໝູ່ອິດສາ ມີແຕ່ໝູ່ບຽດບຽນ. ຂ້ານ້ອຍນີ້ເຮັດດີແທບຕາຍ ຜົນສຸດທ້າຍມີແຕ່ໝູ່ໃສ່ຮ້າຍປ້າຍສີ. ອາຈານເດ ມີວິທີ ມີຄາຖາດີບໍ່? ພະອາຈານກໍເລີຍບອກວ່າ ໂອ້ຍ ຢ່າວ່າແຕ່ເຈົ້າດອກ ອັນຂ້ອຍນີ້ອັນຈົນບໍ່ມີອັນບ່ອນຢູ່. ຂ້ອຍນີ້ແຮ່ງທົວລົງຄັກ. ເຂົາເອີ້ນວ່າຈັ່ງໃດ? ມານບໍ່ມີ ບາລະມີບໍ່ເກີດ. ພະອາຈານນີ້ແຮ່ງທົວລົງຄັກ. ຊຸເຈົ້າເຫັນບໍ່? ເລື່ອນໄປທາງໃດກໍມີແຕ່ຄົນວ່າ. ນັດຖິໂລເກ ອະນິນທິໂຕ ບົນໂລກໃບນີ້ບໍ່ມີຜູ້ໃດທີ່ບໍ່ຖືກນິນທາ. ຢູ່ຊື່ໆ ໝູ່ກໍນິນທາ. ຊ່ວຍເຫຼືອສັງຄົມ ໝູ່ກໍນິນທາ. ບໍ່ເຮັດຫຍັງ ໝູ່ກໍເວົ້ານະ. ຈັ່ງຊີ້ລະ ມະນຸດມານາ ເຂົາເອີ້ນວ່າຈັ່ງໃດ? ກິເລດຕັນຫາ ມະນຸດມານາ ນານາຈິດຕັງ. ຄົນເຮົານີ້ຊອບມັກບໍ່ຄືກັນ. ບາງຄົນມັກສົ້ມ ບາງຄົນມັກຫວານ ບາງຄົນມັກເຜັດມັກເຄັມໃດ ແມ່ນບໍ່? ແຕ່ຈຸດປະສົງຂອງເຮົານະແມ່ນຫຍັງ? ເຮົານີ້ກ້າລົງມືເຮັດ ເຮົານີ້ກ້າລົງມືທຳ ເຮົານີ້ກ້າເຮັດກ້າທຳ ເຮັດໃນສິ່ງທີ່ຖືກສິນຖືກທຳ ບໍ່ບຽດບຽນ ບໍ່ໃສ່ຮ້າຍປ້າຍສີ ບໍ່ໄປຜິດເມຍນ້ອຍ ບໍ່ໄປຜິດເມຍຫຼວງ ບໍ່ມີເມຍນ້ອຍ ບໍ່ຫ້ອຍເມຍປາຍ ບໍ່ກິນເຫຼົ້າເມົາສຸລາ ບໍ່ຫຼິ້ນການພະນອກພະນັນ ບໍ່ຄ້າຢົງຄ້າຢາ ເຮັດແຕ່ສິ່ງທີ່ເປັນບຸນເປັນກຸສົນ ຊ່ວຍເຫຼືອສັງຄົມ. ຢ່າງພະອາຈານນີ້ນະ ພະອາຈານຊ່ວຍເຫຼືອນ້ຳຕອກນ້ຳຖ້ວມ ຊ່ວຍເຫຼືອໂຮງຮຽນໂຮງໝໍ ໂຮງບອກໂຮງບານ ຊ່ວຍເຫຼືອສັງຄົມ. ຖາມວ່າເອົາເງິນມາແຕ່ໃສ? ເອົາ ເຮົາເຮັດດີທຳດີ ອອກຕົນຍາດໂຍມເຂົາກໍຊ່ວຍ ແມ່ນບໍ່? ບາງຄົນນີ້ເຫັນບໍ່ວ່າ ເຮົາເຮັດດີທຳດີນະ ບໍ່ວ່າແຕ່ໃຜຜູ້ໃດກໍມັກໝົດຄວາມດີນະ. ຢ່າງອອກຕົນຍາດໂຍມເນາະ ເອົາປັດຈຸປັດໄຈມາຊ່ວຍພະອາຈານ ພະອາຈານກໍບອກວ່າ ເອົາ ແມ່ອອກເອີຍ ບໍ່ຕ້ອງຖວາຍຂ້ອຍ ເອົາໄປໂລດ ເອົາໄປ ເຈົ້າຖວາຍຂ້ອຍກໍຈິງ ແຕ່ຂ້ອຍຊິເອົາໄປຊ່ວຍເຫຼືອສັງຄົມນະ. ຄ່ອຍເອົາໄປຊ່ວຍເຫຼືອສັງຄົມ ຜູ້ຕົກທຸກໄດ້ຍາກ ຜູ້ລຳບາກເຂັນໃຈ. ບາງຄົນບໍ່ມີເຂົ້າຊິກິນ ບໍ່ມີເຮືອນຊິຢູ່ ບາງຄົນນ້ຳຖອກນ້ຳຖ້ວມ ບາງທີກໍໄປຊ່ວຍໂຮງໝໍ ຜ່າຕົງຜ່າຕັດ ໄປຫຼາຍໆບ່ອນທີ່ພະອາຈານຊ່ວຍ. ຖາມວ່າພະອາຈານເອົາເງິນມາແຕ່ໃສ? ຈັກຄືກັນ ຂ້ອຍກໍບໍ່ມີ ແຕ່ອອກຕົນຍາດໂຍມເຂົາສັດທາແລ້ວ ເຂົາກໍມາຖວາຍ. ພະອາຈານບໍ່ໄດ້ເກັບ ພະອາຈານກໍສະຫຼະ ສະຫຼະເສັດຮຽບຮ້ອຍ ຕອນແລກມັນກໍມາປົງອາບັດ ເພາະວ່າຫຍັງ? ເຮົາກໍຢ້ານບາບເດ້ເນາະ ເຮົາກໍມາປົງອາບັດສະຫຼະ ໄດ້ເງິນມາກໍຊ່ວຍເຫຼືອສັງຄົມ. ເອົາ ອອກຕົນຍາດໂຍມເຫັນວ່າ ໂອ້ ພະອົງນີ້ເຮັດຈິງທຳຈິງ ໄດ້ມາເທົ່າໃດກໍໄປຊ່ວຍ ໄດ້ມາເທົ່າໃດກໍໄປຊ່ວຍເຫຼືອສັງຄົມ. ເຫັນບໍ່? ມື້ວານນີ້ພະອາຈານກໍໄປຊ່ວຍເຫຼືອຄູບາອາຈານ ໄປຊ່ວຍເຫຼືອວັດໂພນສະອາດ ໄປຊ່ວຍພໍ່ແມ່ຄູບາອາຈານເພິ່ນສ້າງສິມ. ເພິ່ນສ້າງ ເພິ່ນກໍບໍ່ໄດ້ເອົາໄປນຳໃດ ຄູບາອາຈານ ແມ່ນບໍ່? ເພິ່ນກໍສ້າງໃຫ້ລູກໃຫ້ຫຼານ ສ້າງບູຊາທຳ ສ້າງບູຊາພະພຸດທະເຈົ້າ. ບໍ່ແມ່ນວ່າເພິ່ນມໍລະນະພາບແລ້ວເພິ່ນຊິເປ ເພິ່ນຊິຫາບໄປນຳ. ເພິ່ນກໍເອົາໄວ້ເປັນຊັບສິນສົມບັດຂອງປະເທດຊາດບ້ານເມືອງ ຂອງພຸດທະສາສະນິກະຊົນ ແມ່ນບໍ່? ອອກຕົນຍາດໂຍມ ກຸຕິວິຫານ ປັດຈຸປັດໄຈ ເຫັນບໍ່? ກະຖິນ ມື້ວານນີ້ພະອາຈານໄປຊ່ອຍເພິ່ນ ເພິ່ນກະວ່າຈັ່ງໃດ? ເພິ່ນກະຮັບຜ້າກະຖິນ ເພິ່ນນີ້ມີໜ້າທີ່ຮັບຜ້າກະຖິນ ສ່ວນຄະນະກຳມະການກະມີໜ້າທີ່ຮັບປັດຈຸປັດໄຈຈາກອອກຕົນຍາດໂຍມຜູ້ມີຈິດສັດທາຖວາຍ. ເຫັນບໍ່? ພະອາຈານໄປຊ່ວຍເຫຼືອແຕ່ລະທີ່ແຕ່ລະທີ່ ຄູບາອາຈານເນາະ ຢ່າງພະອາຈານໃຫຍ່ ແຕ່ຄູບາອາຈານແຕ່ລະອົງແຕ່ລະອົງນະ ເພິ່ນກະຮັບຜ້າກະຖິນ ຮັບຜ້າ ຜ້ານີ້ເປັນຂອງພະ ສ່ວນປັດຈຸປັດໄຈນີ້ເປັນຂອງນາຍຊ່າງ ເປັນຂອງວັດຖຸອຸປະກອນ ປ່ຽນເປັນອິດ ເປັນປູນ ເປັນຫີນ ເປັນຊາຍ ເປັນເຫຼັກ ເປັນຂາງ ເອົາມາສ້າງ ເອົາມາສາ ພັດທະນາວັດວາໃຫ້ຈະເລີນຮຸ່ງເຮືອງ ມີບ່ອນຊົນ ບ່ອນຢູ່ ບ່ອນອາໄສ ບ່ອນຢູ່ ບ່ອນນອນ ອອກຕົນຍາດໂຍມມາທຳບຸນ ມາຖວາຍສິນ ມາຖວາຍທານ ກໍໄດ້ບຸນຄືກັນ ແມ່ນບໍ່? ໄດ້ບຸນໄດ້ກຸສົນຄືກັນ. ຢ່າງພະອາຈານມື້ນີ້ ມື້ນີ້ພະອາຈານກໍໄປຊ່ວຍເຫຼືອວັດໂພນຊອງ ວັດໂພນຊອງກໍວັດຄູບາອາຈານພຸ້ນລະ ເພິ່ນກໍອາຍຸພັນສາເພິ່ນນູ້ນ ເພິ່ນໄດ້ມໍລະນະພາບ ກໍໄປສ້າງກຸຕິວິຫານຖວາຍວັດ ຄູບາອາຈານກໍໄປຊ່ວຍ ພະອາຈານກໍໄປຊ່ວຍ ອາຈານຫຼາຍໆອົງເພິ່ນກໍໄປຊ່ວຍ ໄດ້ປັດຈຸປັດໄຈ ຜ້າ ຖາມວ່າຜ້າກະຖິນ ຜ້າກະຖິນນີ້ຖວາຍວັດ ຄືພະອາຈານເວົ້າລະ ມື້ນີ້ເນາະ ໄປຖວາຍກະຖິນຢູ່ໂພນຊອງ ເຂົາກໍກ່າວຄຳຖວາຍກະຖິນນະທຸດສັງ ຜ້າກະຖິນນີ້ຂໍນ້ອມຖວາຍພະສົງອົງເນນ ຖວາຍຜ້າເສັດຮຽບຮ້ອຍ ກໍເລີຍເຈົ້າພາບເຈົ້າສັດທາກໍມີຈິດສັດທານະ ມີຈິດມີໃຈສັດທາໃນພະພຸດທະສາສະໜາ ກໍຖວາຍຜ້າເສັດຮຽບຮ້ອຍ ກໍຕໍ່ຍອດບອກວ່າ ໂອ້ ກຸຕິວິຫານ ຄູບາອາຈານ ພະສົງອົງເນນ ຍັງຂາດຍັງເຂີນບໍ່? ຍັງຂາດຍັງເຂີນບໍ່? ຂ້ານ້ອຍນ້ອມຖວາຍປັດຈຸປັດໄຈນີ້ ບູລະນະປະຕິສັງຂອນ ໃຫ້ວັດໃຫ້ວານີ້ມີບ່ອນພັກບ່ອນອາໄສ ໃຫ້ອອກຕົນຍາດໂຍມໄດ້ມາພັກໄດ້ມາອາໄສ ໄດ້ມາສວດມົນຖືສິນປະຕິບັດທຳ ມີງອກມີງານກໍພໍໄດ້ຊົນ ໄດ້ຢູ່ໄດ້ອາໄສ ພະເຈົ້າພະສົງອົງເນນກໍເປັນຜູ້ເບິ່ງຜູ້ດູແລ. ເນຍ ພະອາຈານເຖິງບອກວ່າ ຜ້າກະຖິນນີ້ເປັນຂອງພະ ສ່ວນປັດຈຸປັດໄຈນີ້ເປັນຂອງນາຍຊົງນາຍຊ່າງ. ເພາະວ່າຫຍັງ? ເອົາໄປຈ່າຍຄ່າຊ່າງ ເອົາໄປຊື້ຄ່າເຫຼັກ ເອົາໄປນັ້ນໄປຈ່າຍນັ້ນຈ່າຍນີ້. ເນຍ ປັດຈຸປັດໄຈນີ້ພະເພິ່ນໄດ້ແຕ່ຜ້າ ປັດຈຸປັດໄຈນີ້ຄະນະກຳມະການເພິ່ນເປັນຜູ້ເກັບຜູ້ກຳ ເປັນຜູ້ເກັບຜູ້ກຳ ຜູ້ເຮັດຜູ້ລົງມືທຳແນ່. ເພາະສະນັ້ນແລ້ວ ອອກຕົນຍາດໂຍມເດີ ຜູ້ໃດບໍ່ເຂົ້າໃຈກໍໄປອະທິບາຍໃຫ້ເຂົາເຂົ້າໃຈ. ຖ້າຜູ້ໃດເຂົ້າໃຈແລ້ວກໍສາທຸຍົກມືນຳ. ຖ້າເຮົາບໍ່ເຮັດ ຖ້າເຮົາບໍ່ທຳ ວັດວາພະພຸດທະສາສະໜາກໍບໍ່ຈະເລີນ ແມ່ນບໍ່? ວັດວາພະພຸດທະສາສະໜາກໍບໍ່ຈະເລີນ. ພໍບໍ່ຈະເລີນແລ້ວເປັນຈັ່ງໃດ? ສາສະໜາອື່ນເຂົາກໍຢຽບຢ່ຳເຮົາ ແມ່ນບໍ່? ໂອ້ຍ ທຸກມື້ນີ້ສາສະໜາຫຼາຍສາສະໜາ ສາສະໜາຄຣິດ ອິດສະລາມ ຢິວ ໂອ້ ພຸດ ເຢຊູ ສາສະໜາ ໂອ້ ພວກນຸ່ງຫຼົ່ມຫົ່ມຟ້າ ຢູ່ໃນໂລກນີ້ມີຫຼາຍສາສະໜາ ອອກຕົນຍາດໂຍມ. ທຸກສາສະໜາແຂ່ງຂັນກັນສອນຄົນໃຫ້ເປັນຄົນດີ, ສອນຄົນໃຫ້ມີສິນມີທຳ, ສອນຄົນໃຫ້ເບິ່ງພໍ່ເບິ່ງແມ່, ສອນຄົນໃຫ້ມີການເຮັດບຸນໃຫ້ທານ. ທຸກສາສະໜາສອນໃຫ້ຄົນເປັນຄົນດີ ຄົນມີສິນມີທຳ, ແຕ່ບາງຄົນເນາະ ບໍ່ເອົາຄຳສອນຂອງສາສະໜາໄປປະພຶດໄປປະຕິບັດ. ຢ່າງສາສະໜາພຸດເຮົາວ່າຈັ່ງໃດ? ສອນໃຫ້ຄົນຮູ້ຈັກສິນ ຮູ້ຈັກທານ ຮູ້ຈັກທານ ຮູ້ຈັກສິນ ສວດມົນ ຖືສິນ ປະຕິບັດທຳ ພາວະນາ ຈົນເຖິງມັກຜົນນິບພານ. ເນຍ ບາງຄົນເຮັດບໍ່ໄດ້ ທຳບໍ່ເປັນ ກໍໄປໃສ່ຮ້າຍປ້າຍສີ ກໍຈັບນູ້ນໃສ່ນີ້ ຊົນນັ້ນຊົນນີ້ ເຮັດໄປເຮັດມາ ຕົນເອງເອົາຕົນເອງບໍ່ລອດ. ພະພຸດທະເຈົ້າເພິ່ນວ່າຈັ່ງໃດ? ໃຫ້ລະຊົ່ວທຳດີ. ອັດຕາຫິ ອັດຕະໂນ ນາໂຖ ໂກຫິ ນາໂຖ ປະໂຣ ສິຍາ ອັດຕະນາຫິ ສຸທັນເຕນະ. ຕົນແລເປັນທີ່ເພິ່ງຂອງຕົນ, ບຸກຄົນໃດເລົ່າຈະເປັນທີ່ເພິ່ງຂອງເຮົາໄດ້? ໃນເມື່ອເຮົາໄດ້ຝຶກຝົນ ໄດ້ຝຶກຈິດຝຶກໃຈຂອງຕົນເອງມາແລ້ວນີ້ນະ, ເຖິງແມ້ວ່າຈະມີອາລົມ ຈະ 80900 ມາກະທົບກະທັ່ງຈິດໃຈ ກໍປ່ອຍວາງໄດ້. ບາງຄົນເນາະ ໄດ້ຍິນສຽງສັນເສີນນິນທາກໍເປີບປຶ້ມປີຕິໃນຈິດໃນໃຈ ມີຄວາມສຸກ ມີຄວາມຈະເລີນ. ແຕ່ພໍເຈີຄຳຕິສິນນິນທາ ຮັບມືບໍ່ໄດ້ ວ່າ ໂອ້ຍ ຄົນນັ້ນນິນທາກູເດ້ ຄົນນັ້ນໃສ່ຮ້າຍປ້າຍສີກັນເດ້. ພະອາຈານຂໍຍົກຕົວຢ່າງ ມີຜູ້ຊາຍຄົນໜຶ່ງ ລາວກໍຍ່າງໄປຕາມເຮືອນນີ້ລະ ລາວກໍຊິຍ່າງໄປເຮືອນຂອງລາວ. ລາວມີຈຸດປະສົງວ່າຈະໄປບ້ານນັ້ນ ຈະໄປບ້ານເຮືອນຂອງລາວນະ. ແຕ່ລະຫວ່າງທາງນີ້ນະ ມີພວກໝາ ມີພວກສຸນັກນີ້ເຫົ່າ. ມັນເຫົ່າຈັ່ງໃດ? ມັນວ່າ ໂອ້ງວ້າງ ໂອ້ງອ້າງ ໂອ້ງອ້າງ ມັນກໍເຫົ່າຍົກຍັກຍົກຍັກ ມັນເຮັດຊິທຳທ່າຊິກັດ. ຊາຍຄົນນີ້ກໍເດີນໄປສະບາຍ ບໍ່ຢ້ານບໍ່ກົວ. ຊາຍຄົນນີ້ກໍໄປຮອດຈຸດໝາຍ ໄປຮອດເຮືອນຮອດຊານໂດຍຄວາມປອດໄພ. ໄດ້ເຖິງເວລາ ເມືອກໍຢູ່ນຳລູກນຳຜົວນຳເມຍ ໂອ້ ມີຄວາມສຸກ. ແຕ່ມີອີກຜູ້ໜຶ່ງ ຜູ້ນີ້ວ່າເປັນຈັ່ງໃດ? ຜູ້ນີ້ນະເປັນຊາຍທີ່ແບບອາລົມຮ້ອນ ເປັນຊາຍທີ່ຫົວຮ້ອນ ວ່າຊະພາສາບ້ານເຮົາ ເປັນຄົນອາລົມຮ້ອນ. ຊາຍຜູ້ນີ້ຍ່າງໄປຕາມຖະໜົນຫົນທາງ ພວກສຸນັກ ພວກຝູງໝູຝູງໝານັ້ນອອກມາເຫົ່າ ໂງ່ງງ່າງ ໂງ່ງງ່າງ ໂງ່ງງ່າງ. ຊາຍຜູ້ນີ້ເຮັດຈັ່ງໃດ? ຢ້ານ. ພໍຢ້ານພໍກົວກໍຈັບເອົາກ້ອນຫີນນີ້ມາຈຸກຈະຈຸກຈະສູ້ກັບໝາ. ຊຸເຈົ້າວ່າຄຸ້ມບໍ່ສູ້ກັບໝາ? ພະອາຈານຂໍຖາມແດ່ ຂໍຖາມໂຍມພໍ່ໂຍມແມ່ໂຍມພີ່ຄະນະສາຍບຸນສາຍຍາຕິທຳ ຖ້າເຮົາໄປເສຍເວລາສູ້ກັບໝາ ຕີກັບສຸນັກ ຄຸ້ມບໍ່? ບໍ່ຄຸ້ມແມ່ນບໍ່? ຈັ່ງໃດຈັ່ງໃດກໍບໍ່ຄຸ້ມ. ໄປສູ້ກັບໝາ ສັດເດຍລະສານ ສັດບໍ່ມີຈັນຍາບັນ ໄປສູ້ກັບໝາ ໄປເສຍເວລາຕໍ່ສູ້ກັບມັນ ໂຍນກ້ອນດິນໃສ່ມັນ ເອົາໄມ້ຕີ ເອົາໄມ້ ຜົນສຸດທ້າຍລະເປັນຈັ່ງໃດ? ຖືກໝານັ້ນລຸມກັດ ຖືກສຸນັກຫັ້ນລຸມກັດລຸມຕີ ໂອ້ຍ ເສື້ອຜ້າອາພອນຂາດອະລຸງຕຸງນັງ ຫົວກະຫຍອງ ແກ້ມກະເຈິກ ຜົນສຸດທ້າຍລະເປັນຈັ່ງໃດ? ຖືກໝາກັດ ຖືກໝາກັດ ຖືກໝາກັດ. ຜົນສຸດທ້າຍໄປສີດຢາກັນວໍ ກະບໍ່ລອດ ກະເປັນຄົນຜີບ້າ ບ້າໂປ່ງ. ນີ້ລະອຸປະມາສັນໃດກະສັນນັ້ນເດີ ໂຍມພໍ່ໂຍມແມ່ໂຍມພີ່ເດີ ຈື່ເອົາໄວ້ ຢ່າໄປໃຫ້ຄ່າ ຢ່າໄປໃຫ້ຄ່າກັບຄົນທີ່ຈ້ອງຈັບຜິດເຮົາ. ເຮົາຈົ່ງກ້າລົງມືເຮັດ ກ້າລົງມືທຳ. ຫາກວ່າສິ່ງໃດທີ່ມັນເປັນຕາມສິນຕາມທຳ ບໍ່ຜິດກົດໝາຍບ້ານເມືອງ, ລົງມືເຮັດ ລົງມືທຳ, ກ້າເຮັດ ກ້າທຳ, ກ້າຮັບຜິດຊອບ. ເຮັດດີທຳດີ, ເຮັດດີທຳດີ, ເວົ້າດີພູດດີ, ຊີວິດຂອງເຮົາກໍຈະດີ ເໝືອນໂຍມພໍ່ໂຍມແມ່ໂຍມພີ່ຄະນະສາຍບຸນສາຍຍາຕິທຳນີ້ລະ. ເຮັດດີທຳດີ ເວົ້າດີ, ຊີວິດຂອງເຮົານີ້ດີ. ເຮັດຊົ່ວທຳຊົ່ວ, ຊີວິດຂອງເຮົາກໍຕົກຕ່ຳ. ເຫັນບໍ່? ຫຼາຍຄົນທີ່ຕິດຕາມເຟສບຸກພະອາຈານ, ຕິດຕາມເຟສບຸກ, ຕິດຕາມຢູທູບ, ຕິດຕາມຕິກຕັອກ ຫຼືວ່າເບິ່ງພະອາຈານເຮັດຄຸນງາມຄວາມດີຕັ້ງແຕ່ຕົ້ນຈະລົດປາຍ. ພະອາຈານນີ້ບໍ່ເຄີຍເອົາຄົນນັ້ນມາປະຈານ, ບໍ່ເຄີຍເອົາຄົນນີ້ມາປະຈານຈັ່ງຊັ້ນຈັ່ງຊີ້. ເຮັດວ່າຈັ່ງໃດ? ໃຈຂອງເຮົານີ້ ເຮົາເບິ່ງໃຈຂອງເຮົາ, ເຮົາເບິ່ງໃຈຂອງເຮົາວ່າໃຈຂອງເຮົານີ້ເປັນຈັ່ງໃດ? ແພ້ເປັນພະ ຊະນະເປັນມານ. ຖ້າຜູ້ໃດໄປຕອບໄປໂຕ້ ໄປໃສ່ຮ້າຍປ້າຍສີຈັ່ງຊັ້ນຈັ່ງຊີ້ ສະແດງວ່າເຈົ້າປ່ອຍວາງບໍ່ໄດ້. ພະພຸດທະເຈົ້າວ່າຈັ່ງໃດ? ພະພຸດທະເຈົ້າເພິ່ນບອກວ່າໃຫ້ປ່ອຍວາງ. ສິ່ງໃດທີ່ເກີດຂຶ້ນ, ສິ່ງໃດທີ່ເກີດຂຶ້ນ, ສິ່ງນັ້ນຍ່ອມດັບໄປ. ທຸ ທຸກຂັງ ອະນິດຈັງ ອະນັດຕາ. ຄົນເຮົາເກີດມາຍ່ອມຕາຍກັນທຸກຄົນ, ບໍ່ວ່າຈະລວຍ ບໍ່ວ່າຈະຈົນ ບໍ່ພົ້ນຊຶ່ງຄວາມຕາຍ. ຊີວິດຂອງຄົນເຮົານັ້ນມີຂຶ້ນມີລົງ, ເວລາຂຶ້ນກໍຢ່າຫຼົງ, ເວລາລົງກໍຢ່າທໍ້. ໃຫ້ຫົນທາງ, ໃຫ້ເວລານັ້ນເປັນເຄື່ອງພິສູດວ່າຄົນນັ້ນຈະຈິງຫຼືບໍ່ຈິງ. ຫົນທາງພິສູດໝາ, ວັນເວລາພິສູດຄົນ. ຄວາມດີນັ້ນເປັນເຄື່ອງພິສູດວ່າຄົນນັ້ນຄົນນີ້ນະ ອອກຕົນຍາດໂຍມ. ບາງຄົນເນາະ ກະຮັບຄວາມຈິງທີ່ມັນເກີດຂຶ້ນບໍ່ໄດ້, ບາງຄົນກະຮັບຄວາມຈິງທີ່ມັນເກີດຂຶ້ນບໍ່ໄດ້. ອອກຕົນຍາດໂຍມ, ເຈົ້າເຫັນບໍ່? ຝົນຕົກນີ້ນະ ເຮົາກະຊິຮູ້ວ່າຫຼັງຄາມັນຈະຮົ່ວຫຼືບໍ່ຮົ່ວ. ຝົນຕົກນີ້ເຮົາຈະຮູ້ວ່າຫຼັງຄາຂອງເຮົານີ້ດີຫຼືບໍ່ດີ. ຝົນຕົກມັນເຮັດໃຫ້ເຮົາຮູ້ວ່າຫຼັງຄານີ້ຮົ່ວບໍ່ຮົ່ວ. ຄວາມດີຄວາມຊົ່ວທີ່ມັນເກີດຂຶ້ນນະ ມັນເປັນເຄື່ອງພິສູດໃຫ້ເຮົາຮູ້ວ່າຄົນນັ້ນນະເປັນຈັ່ງໃດ. ຄົນນັ້ນວ່າຈະຈິງໃຈກັບເຮົາບໍ່? ຄົນນີ້ຈະຈິງໃຈກັບເຮົາບໍ່? ແມ່ນບໍ່ ໂຍມພໍ່ໂຍມແມ່ໂຍມພີ່? ພະອາຈານເຊື່ອວ່າໂຍມພໍ່ໂຍມແມ່ໂຍມພີ່ນະ ເກີດມາອາຍຸປູນນີ້ແລ້ວ ຜົມກະຫງອກ ຫົວກະລ້ານ ມີລູກມີຫຼານ ລູກເຕັມບ້ານ ຫຼານເຕັມເມືອງ ມີເງິນມີທອງ ບາງຄົນກະທຳມາຫາກິນແລ້ວ ບາງຄົນຮັບຄວາມຈິງທີ່ເກີດຂຶ້ນບໍ່ໄດ້. ພະອາຈານວ່າຍອມຮັບຄວາມຈິງທີ່ມັນເກີດຂຶ້ນເຖາະ. ບໍ່ມີອີ່ຫຍັງຊິທ່ຽງແທ້ຖາວອນ ຊິຢູ່ກັບເຮົາຕະຫຼອດໄປ. ພະອາຈານເລີຍບອກວ່າ ອອກຕົນຍາດໂຍມເອີຍ ໃຫ້ເຈົ້າຍຶດໝັ້ນໃນຄວາມດີທີ່ເຮົາເຮັດທີ່ເຮົາທຳ. ເຈົ້າບໍ່ຕ້ອງໄປໃສ່ໃຈໃຜ, ໃຫ້ໃສ່ໃຈຄົນທີ່ຮັກ ແລະ ຫວັງດີກັບເຮົາ. ເຫັນບໍ່? ພະອາຈານນີ້ ໂອ້ຍ ຜູ້ເຈົ້າເອີຍ ເຂົາເວົ້າຈັ່ງຊັ້ນ ເຂົາວ່າຈັ່ງຊີ້ ແຕ່ເຮົາປ່ອຍວາງ. ພະອາຈານເລີຍ ພະອາຈານບໍ່ຕ້ອງໄປໃສ່ໃຈ. ພະອາຈານໃສ່ໃຈໃຜຮູ້ບໍ່? ໃສ່ໃຈໂຍມພໍ່ ໂຍມແມ່ ໂຍມພີ່, ໃສ່ໃຈຄະນະສາຍບຸນ ສາຍຍາຕິທຳ ຄືອຸປະຖາກພະອາຈານ. ພະພຸດທະເຈົ້າເພິ່ນວ່າຈັ່ງໃດ? ຄົນເກີດມາບົນໂລກໃບນີ້ນະ ເຕັມໄປດ້ວຍຄວາມທຸກ. ເນ ແຄ່ເຮົາອອກຍ່າງອອກຈາກບ້ານແລ້ວ ເຮົາກໍມີຄວາມທຸກແລ້ວ. ພະອາຈານນີ້ໂດນທຸກບັນຫາສາລະພັດ ພໍ່ອອກແມ່ອອກເອີຍ. ໃກ້ລະໄດ໋ເນາະ. ເອົ້າ ມື້ນີ້ໂຍມກັອດ ໂຍມກັອດກໍເຂົ້າມາຟັງ. ຝາກຕິດຕາມໂຍມກັອດແດ່ເດີ. ກັອດ ຈິລະພັນ ຫຼືວ່າຄາຖາພິກຊີວິດ ແນ່ ແຕ່ງເພງໃຫ້ພະອາຈານແດ່ໄດ໋ນີ້. ໂຍມກັອດນີ້ຊິຮ້ອງເພງຖວາຍພະອາຈານແດ່. ເອົ້າ ຫຼາຍຄົນເຂົ້າມາຟັງນີ້ ນັກຮ້ອງດັງກໍເຂົ້າມາຟັງໄດ໋ຄູ່ມື້ນີ້ນະ. ຂໍໃຫ້ມີຊື່ສຽງດັງໆຂຶ້ນອີກເດີ ແລ້ວກໍຝາກກົດຕິດຕາມຜົນງານແດ່ໄດ໋ນະ. ອອກຕົນຍາດໂຍມເນາະ ໂຍມກັອດກຳລັງຮ້ອງເພງຖວາຍພະອາຈານ ຊື່ວ່າເພງສອງຝັ່ງໂຂງ. ສະບາຍດີພີ່ນ້ອງສອງຝັ່ງໂຂງ. ໂອ້ ພະອາຈານຮ້ອງບໍ່ໄດ້ໄດ໋ ແຕ່ກໍດຽວຄ່ອຍຟັງທີຫຼັງ. ເອົ້າ ຕໍ່ ນີ້ລະ ອອກຕົນຍາດໂຍມເອີຍ ພະອາຈານຂໍຢ້ຳຂໍເຕືອນໃຫ້ໂຍມພໍ່ໂຍມແມ່ໂຍມພີ່ ມີຫຍັງຊິເກີດຂຶ້ນກໍແລ້ວແຕ່ ມີຫຍັງຊິເກີດຂຶ້ນກໍແລ້ວແຕ່ເດີ ໃຫ້ປ່ອຍວາງ ໃຫ້ປ່ອຍວາງເນາະ. ໂຍມກັອດບອກວ່າ ຜົມເປັນໄຂ້ອາຈານ ຍັງໄມ່ໄດ້ຮ້ອງສົ່ງໄປໃຫ້ພະອາຈານເລີຍຄັບ. ໂອ້ ຫາຍດີໄວໆເດີ ງານຫຼາຍຈັ່ງຊີ້ລະ ຈັ່ງຊີ້ລະ. ສຽງດີບໍ່ ໂຍມກັອດນີ້ນະ ສຽງດີຢ່າງດຽວບໍ່ພໍໄດ໋ ໜ້າຕາດີອີກ. ແຕ່ຂໍອະໄພເດີໂຍມກັອດເດີ ຂໍອະໄພແທ້ໆ ເຈົ້າອັນໜ້າຕາດີຢູ່ ແຕ່ສູ້ພະອາຈານບໍ່ໄດ້ເນາະ. ສາທຸ ສາທຸ. ຊື່ເພງບາລະມີສອງຝັ່ງໂຂງ ຫຼໍ່ໆຄັບ ສາທຸ. ເນຍ ເອົາ ຝາກຕິດຕາມຜົນງານໂຍມກັອດແດ່ເດີ ເນຍ. ດຽວໃຫ້ແຕ່ງ ໃຫ້ແຕ່ງຄັກໆເນາະ ໃຫ້ແຕ່ງຄັກໆ ເອົາຄັກໆ ໃຫ້ທະລຸຫຼາຍຮ້ອຍລ້ານພຸ້ນລະ ແຮ່ງດີ. ເອົາໄປໃຊ້ແຜ່ນສຽງ ດຽວໃຫ້ແຕ່ງແລ້ວກໍສົ່ງມາ ແລ້ວພະອາຈານກໍຊິແກ້ເພີ່ມອີກ ແກ້ເພີ່ມອີກນິດໆໜ້ອຍໆເນາະ. ເອົາ ສາທຸ ສາທຸ. ແນ່ ໂຍມກັອດສະແດງວ່າຟັງ ເອົາ ຝາກຕິດຕາມໄດ໋ ໂຍມພໍ່ໂຍມແມ່ໂຍມພີ່ເອີຍ. ນີ້ ພະອາຈານກົດຕິດຕາມລະໄດ໋. ສາທຸ. ເອົາ ຮອດໃສແລ້ວບາດນີ້ ຮອດໃສແລ້ວ ບໍ່ແມ່ນຮອດທາງໃດແລ້ວບາດນີ້. ເຮົາກໍຄືວ່າຕາມນັ້ນລະເນາະ. ເພາະສະນັ້ນລະເດີ ໂຍມທີ່ຖາມພະອາຈານເຂົ້າມາ ພະອາຈານອະທິບາຍຂະຫຍາຍຄວາມໃຫ້ລະເດີ ບໍ່ຕ້ອງຄຽດ ບໍ່ຕ້ອງຫຍັງດອກ. ຮັບຊົມຢູ່ຈຳປາສັກ ສາທຸ. ໂຍມຊອບຜົນງານເພງພິດຊີວິດຂອງໂຍມກັອດມາກຄັບ ສາທຸ ແນ່ ພິດຊີວິດ ແນ່ ເອົາ ປະມານນັ້ນລະ. ເອົາ ບາດລຳດັບຕໍ່ໄປເນາະ ສວດມົນເນາະ ບາດນີ້ເນາະ ໂຍມພໍ່ໂຍມແມ່ໂຍມພີ່ເນາະ. ຜົມສັດທາທັງພະອາຈານລິນ ແລະກໍຂອບຄຸນໂຍມກັອດທີ່ຮ້ອງເພງໃຫ້ຜົມຊີວິດມີກຳລັງໃຈສູ້ຂຶ້ນ. ອ້າວ ສາທຸ ນີ້ລະ ຄົນເຮົານະເຮັດດີທຳດີກໍຈະໄດ້ດີແມ່ນບໍ່? ແມ່ໃຫຍ່ສຳລຽງ ແມ່ໃຫຍ່ສຳລຽງ ລຳອຽງນີ້ ແມ່ໃຫຍ່ສຳນຽງເນາະ ແມ່ໃຫຍ່ສຳນຽງ ເສົາວະລັກ. ສວດຄາຖາເງິນລ້ານ ສວດມົນເນາະ ມື້ນີ້ເນາະ. ພ້ອມສວດມົນຫຼືຍັງ? ໃຄຈະວ່າຍັງໄງ ຍິ້ມສູ້ຕະຫຼອດຄືພະລິນຄ່ະ. ນີ້ ໂຍມພີ່ອ້ອມນີ້ ໂອ້ ຕິດຕາມພະອາຈານມາຕັ້ງແຕ່ພຸ້ນ ໂອ້ຍ ຍັງຕັ້ງແຕ່ພຸ້ນລະ ຕັ້ງແຕ່ພະອາຈານບົວໄລເປັນສາມະເນນ ຄິດເບິ່ງນະ ຕິດຕາມດົນບໍ່ດົນກໍເອົາ ພະອາຈານລິນນີ້ເພິ່ນສູ້ຕະຫຼອດນີ້ນະ ສູ້ກັບໃຈຕົນເອງໄດ້ເນາະ. ເອົາ ສວດມົນກັນດີກວ່າ ຢ່າເວົ້າຫຼາຍໆເນາະ. ດຽວພໍ່ອອກແມ່ອອກເພິ່ນຊິຢາກນອນນີ້. ຜົມຟັງອາຈານຮູບນີ້ແລ້ວມີຄວາມສຸກຕະຫຼອດ ສາທຸ. ອ້າວ ກະຄົນເວົ້າມີຄວາມສຸກເນາະ ມັນກະມີຄວາມສຸກ ໂດຍປ່ອຍວາງແລ້ວຂະນ້ອຍ ແມ່ນບໍ່ແມ່ໃຫຍ່ໂສມ? ຄົນນັ່ງຂ້າງໆເຈົ້າ ຕອນນີ້ມີຈັກຄົນ? ອາຈານບໍ່ໄດ້ໄປເບິ່ງພະທາດເຈດີດອນໄຊແດ່ບໍ່ຂະນ້ອຍ? ດຽວມີເວລາຊິໄປເບິ່ງເດີ. ແມ່ໃຫຍ່ນີ້ນະ ແມ່ໃຫຍ່ທີ່ໂທມາຫາພະອາຈານເມື່ອຄືນນີ້ນະ ຈັກຊື່ຈັ່ງໃດລະ ຢູ່ອາເມລິກາຫັ້ນນະ ອາຍຸ 70 ກວ່າ ຫຼື 60 ກວ່າ 69 ນີ້ນະ ລາວຊິຖວາຍພະອາຈານ 500 ໂດລາໃດ໋. ສາທຸ ຂໍໃຫ້ຖວາຍເພີ່ມອີກ 500 ໂດລາເດີແມ່ໃຫຍ່ເດີ ຊ່ວຍພະອາຈານສ້າງວັດ. ແຕ່ກະຖິນປີນີ້ນະ ພະອາຈານຈະເນັ້ນຜ້າເດີ. ປີນີ້ນະ ພະອາຈານບໍ່ເນັ້ນປັດໄຈ ແຕ່ເນັ້ນຜ້າ. ເພາະວ່າຫຍັງ? ຢາກໄດ້ຜ້າມາໃຫ້ລູກໂຈນລູກເນນເນາະ. ໜັກກວ່ານີ້ກໍເຈີມາແລ້ວຄັບ. ນີ້ ພິທັກບອກວ່າໜັກກວ່ານີ້ກໍເຈີມາແລ້ວ. ສາທຸ ເນ່ຍ ນ້ຳຖ້ວມບໍ່ ຫຼືວ່າຈັ່ງໃດ? ພີ່ພິທັກມືກ້ອງມາຖ່າຍຮູບໃຫ້ພະອາຈານເດີ. ໂຍມຟັງແລ້ວມີຄວາມສຸກ ເພາະວ່າຊີວິດຂອງໂຍມນີ້ຕົກທຸກໄດ້ຍາກເໝືອນພະອາຈານ. ໂອ້ຍ ຂ້ອຍບໍ່ໄດ້ຕົກທຸກໄດ້ຍາກໃດ໋ ເຈົ້າຢ່າຫາວ່າຂ້ອຍຕົກທຸກໄດ້ຍາກໃດ໋. ຂ້ອຍນີ້ມີຄວາມສຸກຕະຫຼອດໃດ໋. ສາທຸ. ໂຍມຈາກປາກເຊກໍເຂົ້າມາ. ໂຍມນີ້ຟັງອາຈານທີໃດອົດຂຳ. ສາທຸ. ເອົາ ສວດມົນເນາະ. ພ້ອມສວດມົນຫຼືຍັງ? ມື້ນີ້ຊິເອົາຈັກຈົບ? ມື້ນີ້ນະ ຊິສວດມົນຈັກຈົບ? ອາຈານຮູບນີ້ຟັງແລ້ວມີຄວາມສຸກ. ກໍວ່າຈັ່ງຊັ້ນແຫຼະ. ເອົາ ຢ່າວ່າກັນເດີ. ເນ ເຈົ້າຊິຕໍ່ຍອດອີກ 500 ໂດລາບໍ່ແມ່ໃຫຍ່? ຈັກຊື້ຈັ່ງໃດລະ? ເບິ່ງ ລາວທັກມາຫາພະອາຈານຢູ່ໃດ໋. ໂອ້ ເບິ່ງກ່ອນ ແປັບໜຶ່ງກ່ອນ. ຢູ່ໃສນໍ? ເບິ່ງດູ ໄອ້ຈົວໄອ້ເນນກະທ່ອງໜັງສືໂບງລາງໂບງລາງ ລາວໂທມາ ຈັກຊິຊື້ຈັ່ງໃດລະແມ່ໃຫຍ່ນີ້? ເບິ່ງ ຊື່ລາວນີ້ຊື່ ຂ້ອຍກະບໍ່ຮູ້ ເບິ່ງກ່ອນ ຈັກລາວຊື່ຈັ່ງໃດວະ? ຊື່ຈັ່ງໃດລະບາດນີ້ຮະ? ຂ້ອຍກະບໍ່ຮູ້ຊື່ເຈົ້າເດີແມ່ໃຫຍ່ເດີ. ເອົາ ສາທຸ ສະບາຍດີພະອາຈານ ສະບາຍດີ. ຂ້ອຍກະລືມຖາມຊື່ເນາະ. ເອົາ ສາທຸ ສາທຸ ສາທຸ. ເອົາ ຄະນະສາຍບຸນສາຍຍາຕິທຳ ດູກ່ອນ ແມ່ອອກຕຽງຄຳ ສວດມົນດ້ວຍ ສາທຸ. ຄະນະສາຍບຸນສາຍຍາຕິທຳເນາະ. ເອົາລະ ອອກຕົນຍາດໂຍມ ດຽວສວດມົນເນາະ. ສາທຸ ສາທຸ. ດຽວສວດມົນນຳກັນ ພາວະນານຳກັນ ສວດມົນນຳກັນ. ອາຈານຢູ່ປາກຊ່ອງ ແດນໜາວເດີ. ສາທຸ ສາທຸ. ອອກຕົນຍາດໂຍມບອກວ່າທັກເຂົ້າມາ ສາທຸ ສາທຸ ສາທຸ. ສ່ວນມາກກະຖິນເນ່ຍ ຄືພະອາຈານເວົ້ານັ້ນລະ ກະຖິນຂອງພະອາຈານນີ້ກໍຄືຖວາຍຜ້າໄຕເນາະ ກໍແລ້ວແຕ່ເຈົ້າພາບ ແລ້ວແຕ່ເຈົ້າສັດທາເນາະ. ຜ້າໄຕຈີວອນ ຢ່າງພະອາຈານວ່າ ກະຖິນຂຶ້ນຊື່ວ່າຜ້າຈີວອນ ກໍແລ້ວແຕ່ຜູ້ມີຈິດສັດທາໃດ໋. ບາງຄົນຢູ່ໃກ້ຢູ່ໄກ ຢູ່ໄທຢູ່ລາວ ຢູ່ຕ່າງປະທົ່ງປະເທດ ເຂົາມີສັດທາ ເຂົາກໍເອົາມາ ນີ້ ເຂົາກໍເອົາມາ. ເພາະວ່າກະຖິນນີ້ເປັນເລື່ອງຂອງພະ ຂອງພະຂອງເຈົ້າ ວ່າເລື່ອງພະຕອກພະໄຕ ຈີວອກຈີວອນ ຍາດໂຍມທີ່ເຂົາມີຈິດສັດທາ ເຂົາກໍມາຖວາຍ. ຢ່າງແມ່ແຕນີ້ຊິໄດ້ມາບໍ່ນໍນີ້? ແມ່ແຕນີ້ຊິໄດ້ມາບໍ່ນໍ? ເບິ່ງກ່ອນ ເພາະວ່າໃກ້ຊິຮອດອັນນັ້ນລາວແລ້ວເດ້ ໃກ້ຊິຮອດດອງເນາະ ດອງລູກສາວ. ເອົາ ອະນຸໂມທະນາບຸນເດີແມ່ໃຫຍ່ແຕເດີ. ສາທຸ ສາທຸ. ເອົາ ອອກຕົນຍາດໂຍມເດີ ສວດມົນເນາະ. ອະລະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັດສາມິ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ພຸດທັງ ສະຣະນັງ ຄັດສາມິ. ທຳມັງ ສະຣະນັງ ຄັດສາມິ. ສັງຄັງ ສະຣະນັງ ຄັດສາມິ. ທຸຕິຍຳປິ ພຸດທັງ ສະຣະນັງ ຄັດສາມິ. ທຸຕິຍຳປິ ສັງຄັງ ສະຣະນັງ ຄັດສາມິ. ຕະຕິຍຳປິ ພຸດທັງ ສະຣະນັງ ຄັດສາມິ. ຕະຕິຍຳປິ ທຳມັງ ສະຣະນັງ ຄັດສາມິ. ຕະຕິຍຳປິ ສັງຄັງ ສະຣະນັງ ຄັດສາມິ. ປານາຕິປາຕາ ເວລະມະນີ ສິກຂາປະທັງ ສະມາທິຍາມິ. ອະທິນນາທານາ ເວລະມະນີ ສິກຂາປະທັງ ສະມາທິຍາມິ. ກາເມສຸມິດສາຈາລາ ເວລະມະນີ ສິກຂາປະທັງ ສະມາທິຍາມິ. ມຸສາວາທາ ເວລະມະນີ ສິກຂາປະທັງ ສະມາທິຍາມິ. ສຸລາເມລະຍະມັດສະປາມາທັດຖານາ ເວລະມະນີ ສິກຂາປະທັງ ສະມາທິຍາມິ. ອິຕິປິໂສ ພະຄະວາ ອະລະຫັງ ສຳມາສຳພຸດໂທ ວິຊາຈາລະນະສຳປັນໂນ ສຸຄະໂຕ ໂລກະວິທູ ອະນຸດຕະໂລ ປຸລິສະທຳມະສາລະຖິ ສັດທາ ເທວະມະນຸດສານັງ ພຸດໂທ ພະຄະວາຕິ. ສະວາກຂາໂຕ ພະຄະວະຕາ ທຳໂມ ສັນທິດຖິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈັດຕັງ ເວລິຕັບໂພ ວິນຍູຫິຕິ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ອຸຈຸປະຕິປັນໂນ ພະຄະວະໂຕ ສາວະກະສັງໂຄ ຍາຍະປະຕິປັນໂນ ພະຄະວະໂຕ ສາວະກະສັງໂຄ ສາມີຈິປະຕິປັນໂນ ພະຄະວະໂຕ ສາວະກະສັງໂຄ ຍະທິດັງ ຈັດຕາລິ ປຸລິສະຍຸຄານິ ອັດຖະປຸລິສະປຸກຄະລາ ເອສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ປາຫຸເນຍໂຍ ທັກຂິເນຍ ໂຍ ອັນຊະລີກະລະນິໂຍ ອະນຸດຕະລະປຸນຍະເຂດຕັງໂລກັດສາຕິ ສຳປະຈິດສາມິ ນາສັງສິໂມ ພົມມາຈະມະຫາເທວາ ສັບເປຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະອຸອະຕິ ພຸດທະມະອະອຸ ນະໂມພຸດທາຍະ ວິລາຕາໂຍ ວິລະໂຄນາຍັງ ວິລະຫິງສາ ວິລາຕາເສ ວິລາຕາສາ ທະລະອິດທິໂຍ ພຸດທັສສະມານິມາມະ ພຸດທັສສະສະວະໂຫມ ສຳປະຕິສາມິ ເພັງເພັງພາພາອາອາຣຶເຣ ສຳປະຈິດສາມິ ນາສັງສິໂມ ພົມມາຈະມະຫາເທວາ ສັບເປຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະອຸອະຕິ ພຸດທະມະອະອຸ ນະໂມພຸດທາຍະ ວິລາຕາໂຍ ວິລະໂຄນາຍັງ ວິລະຫິງສາ ວິລາຕາເສ ວິລາຕາສາ ວິລະອິດທິໂຍ ພຸດທັສສະມານິມາມະ ພຸດທັສສະສະວະໂຫມ ສຳປະຕິສາມິ ເພັງເພັງພາພາອາອາຣຶເຣ ສຳປະຈິດສາມິ ນາສັງສິໂມ ພົມມາຈະມະຫາເທວາ ສັບເປຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະອຸອະຕິ ພຸດທະມະອະອຸ ນະໂມພຸດທາຍະ ວິລາຕາໂຍ ວິລະໂຄນາຍັງ ວິລະຫິງສາ ວິລາຕາເສ ວິລາຕາສາ ວິລະອິດທິໂຍ ພຸດທັສສະມານິມາມະ ພຸດທັສສະສະວະໂຫມ ສຳປະຕິສາມິ ເພັງເພັງພາພາອາອາຣຶເຣ ສຳປະຈິດສາມິ ນາສັງສິໂມ ພົມມາຈະມະຫາເທວາ ສັບເປຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະອຸອະຕິ ພຸດທະມະອະອຸ ນະໂມພຸດທາຍະ ວິລາຕາໂຍ ວິລະໂຄນາຍັງ ວິລະຫິງສາ ວິລາຕາເສ ວິລາຕາສາ ວິລະອິດທິໂຍ ພຸດທັສສະມານິມາມະ ພຸດທັສສະສະວະໂຫມ ສຳປະຕິສາມິ ເພັງເພັງພາພາອາອາຣຶເຣ ສຳປະຈິດສາມິ ນາສັງສິໂມ ພົມມາຈະມະຫາເທວາ ສັບເປຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະອຸອະຕິ ພຸດທະມະອະອຸ ນະໂມພຸດທາຍະ ວິລາຕາໂຍ ວິລະໂຄນາຍັງ ວິລະຫິງສາ ວິລາຕາເສ ວິລາຕາສາ ວິລະອິດທິໂຍ ພຸດທັສສະມານິມາມະ ພຸດທັສສະສະວະໂຫມ ສຳປະຕິສາມິ ເພັງເພັງພາພາອາອາຣຶເຣ ສຳປະຈິດສາມິ ນາສັງສິໂມ ພົມມາຈະມະຫາເທວາ ສັບເປຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະອຸອະຕິ ພຸດທະມະອະອຸ ນະໂມພຸດທາຍະ ວິລາຕາໂຍ ວິລະໂຄນາຍັງ ວິລະຫິງສາ ວິລາຕາເສ ວິລາຕາສາ ວິລະອິດທິໂຍ ພຸດທັສສະມານິມາມະ ພຸດທັສສະສະວະໂຫມ ສຳປະຕິສາມິ ເພັງເພັງພາພາອາອາຣຶເຣ ສຳປະຈິດສາມິ ນາສັງສິໂມ ພົມມາຈະມະຫາເທວາ ສັບເປຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະອຸອະຕິ ພຸດທະມະອະອຸ ນະໂມພຸດທາຍະ ວິລາຕາໂຍ ວິລະໂຄນາຍັງ ວິລະຫິງສາ ວິລາຕາເສ ວິລາຕາສາ ວິລະອິດທິໂຍ ພຸດທັສສະມານິມາມະ ພຸດທັສສະສະວະໂຫມ ສຳປະຕິສາມິ ເພັງເພັງພາພາອາອາຣຶເຣ ສັບເປສັດຕາ ສັດຕາ ໂຫນຕຸ ອະເວລາ ສຸຂະຊີວິໂນ ຂໍໃຫ້ສັດທັງຫຼາຍຈົ່ງເປັນຜູ້ບໍ່ມີເວນຕໍ່ກັນແລະກັນ, ຈົ່ງເປັນຜູ້ດຳລົງຊີບຢູ່ເປັນສຸກທຸກເມື່ອເທີ້ນ. ກະຕັງ ປຸນຍັງ ພະລັງ ໄມຫັງ ສັບເພ ພາຄີ ພະວັນຕຸ ເຕ. ຂໍໃຫ້ສັດທັງສິ້ນນັ້ນ ຈົ່ງເປັນຜູ້ມີສ່ວນໄດ້ສະເຫວີຍຜົນບຸນ ອັນທີ່ຂ້າພະເຈົ້າໄດ້ບຳເພັນແລ້ວນັ້ນເທີ້ນ. ສາທຸ. ດ້ວຍບຸນ ດ້ວຍກຸສົນ ດ້ວຍຄຸນງາມຄວາມດີທີ່ຂ້າພະເຈົ້າໄດ້ປະພຶດ ໄດ້ປະຕິບັດ ສວດມົນຖືສິນ ປະຕິບັດທຳ ຊ່ວຍເຫຼືອສັງຄົມ ຂໍໃຫ້ບຸນນັ້ນກຸສົນນັ້ນຈົ່ງສຳເລັດ ສຳເລັດແກ່ສິ່ງສັກສິດທັງຫຼາຍ ພໍ່ປູ່ແມ່ຍ່າ ເທບໄທເທວາ ສິ່ງສັກສິດທັງຫຼາຍ ມະນຸດມະນາ ສັດເດຍລະສານກໍດີ ຫຼືວ່າຄົນຕົກທຸກໄດ້ຍາກ ຂໍໃຫ້ຮັບບຸນຮັບກຸສົນ ຂໍໃຫ້ມີຄວາມສຸກຄວາມຈະເລີນຍິ່ງໆຂຶ້ນໄປ ນິບພານະປັດຈະໂຍ ໂຫຕຸ ຂໍອະນຸໂມທະນາສາທຸບຸນເດີ ໂຍມພໍ່ໂຍມແມ່ໂຍມພີ່ເດີ. ເອົາລະ ຄ່ຳຄືນນີ້ເນາະ ພະອາຈານກໍຂໍອະນຸຍາດປິດໄລເທົ່ານີ້ກ່ອນເດີ. ຊິໄດ້ໄປເດີນຈົງກົມ ນັ່ງສະມາທິສັກເລັກສັກນ້ອຍ ຈັ່ງກ່ອນນອນເນາະ. ເອົາລະ ສາທຸ ສາທຸ ບຸນກຸສົນເດີ ໂຊກດີ ລ່ຳລວຍ ລ່ຳລວຍ.